ကျွန်တော်တို့ရဲ့ရှာနေကိုကျေးဇူးအပ်ပေးနေကြတယ်ဒါဘုန်းကြီးတစ်ပါးပြောတဲ့စကားနော်လူပြောတာမဟုတ်ဘူးလူပြောတာမဟုတ်ဘူးကျွန်တော်ကဒါအခုကျွန်တော်ကရိုင်းစင်းစင်းပြောမှာမဟုတ်ပါဘူးဒီနေ့ကတော့ကျွန်တော်ကလူလူချင်းဆိုရင်တော့လူလူချင်းဆိုလူလူချင်းဆိုရင်တော့ကျွန်တော်ဒါရိုင်းစင်းစင်းကျွန်တော်ပြောယူပေါ့ဗျာရိုင်းစင်းစင်းကျွန်တော်ပြောယူပေါ့ကျွန်တော်ကအခုကဘုန်းကြီးဖြစ်နေတယ်ဆိုလားတင်ငန်းဝတ်ထားတယ်ဒါကြိတ်လန့်မျိုးလတာကြီးရွာသားလတာကြီးရွာသားခင်ဗျားတို့အေယာဝရီတိုင်းကြိတ်လန့်မျိုးဒီထဲမှာကြိတ်လက်သားတွေပါရင်လည်းခင်ဗျားတို့လတာကြီးရွာလတာကြီးရွာကိုသွားပြီးစုံစမ်းကြအောင်ဗျာဒီဘုန်းကြီးခုဘယ်များပြေးနေလဲလို့ဟိုသူပြောသွားတဲ့ဟာတွေကျွန်တော်ကသူပြောသွားတဲ့ဟာတွေအနှစ်ချက်သုံးချက်လောက်တော့ကျွန်တော်ပြောချင်တယ်ဒါပေမဲ့မပြောခင်ကျွန်တော်ကယဟန်ဆိုတာဗျာသူကဇာရိတတို့ဒီဇာရိတတိရဝရိတတိရတို့ဘုန်းကြီးဖြစ်နေပြီးပေါက်တက်ခဲ့ရတယ်ပြောသွားတာကြလားဇာရိတတိလဇာရိတဆိုတာဘာလဲအကျင့်ဇာရိတသီလဆိုတာဘာလဲဝါရိတသီလဆိုတာဘာလဲတော့မှတေချာချာခွဲခြားသိပုံလည်းမပေါ်ဘူးသီလနောက်တစ်ခုကကိုချင်းစာနာမှုကိုချင်းစာနာမှုကိုလည်းပဲပောက်တက်ကြရဥမာတွေပြေးပြီးပြောသွားတာပေါ့ဗျာဒါလေးတွေယဟန်ဆိုတာကကျွန်တော်တို့ကဒါကျွန်တော်တို့ကလည်းပဲဒီမှာအခုဆယ်ဆောင်တွဲတို့ဘာတို့ကိုရှိမှာစာအုပ်တွေရှိတာပေါ့ဗျာဆယ်ဆောင်တွဲတို့ရတနာကုံကြီးတို့ကိုချင်းပြည်တယ်မားတို့ဟိုဒီပြေကြီးဆက်တုံးနဲ့ပတ်သက်လာရင်ဒီပြေကန်ဆရာတော်ကြီးရဲ့ပြေကြီးဆက်တုံးတို့ကျွန်တော်တို့ဖတ်တာပေါ့ကျွန်တော်တို့ဖတ်တော့ဒီယဟန်တော်ဒီမှာယဟန်ကျင့်ဝတ်၅ပါးရှိတယ်ဗျာယဟန်ကျင့်ဝတ်၅ပါးထဲမှာယဟန်ကျင့်ဝတ်၅ပါးထဲမှာမကောင်းမြတ်တာကောင်းရာညွှန်လက်အဲပထမဦးဆုံးကမကောင်းမြတ်တာကောင်းရာညွှန်လက်ယဟန်ဆိုတဲ့မျိုးကမကောင်းတာကိုတားမြစ်ရမှာကြလားအကုသိုလ်မှန်တယ်များအကုသိုလ်ဖြစ်မဲ့အလုံမှန်တယ်များကိုတားမြစ်ရမှာတကယ်တမ်းပြောရင်တော့ဟောမကောင်းမြတ်တာကောင်းရာညွှန်လက်ကောင်းတာကိုညွှန်ရမယ်ဆိုတော့ဗျာကိုကတမရော်ကိုဆန့်ကျင်တဲ့ဘုန်းကြီးကိုကတမရော်ကိုဆန့်ကျင်နေတယ်ဆိုရင်တော့မှကိုနဲ့သဘောတူတဲ့ပုံကိုယ်တွေကတမရော်ဆန့်ကျင်တဲ့ပုံကိုယ်တွေကဒီလိုမျိုးဟာလောက်တာတွေကို तू ကလမ်းညွှန်ရမှာတကယ်တမ်းပြောရင်တော့လမ်းညွှန်ရမှာအားလုံးလည်းအဲ့လိုပညာမဲ့တဲ့ဘုန်းကြီးတွေမျိုးလိုလဲမေဇီမာအင်တာဗျူးတာတိလားအဲသူတို့ဘာမှနားလဲကုန်မကောဘူးကြလားဟောယဟန်ကျင့်ဝတ်၅ပါးထဲမှာမကောင်းမြတ်တာမကောင်းတာကိုတားမြစ်ရမယ်မကောင်းတာဆိုတာဒုစရိတ်ပေါ့ဗျာဒုစရိတ်အကျင့်အပြင်ပြောရရင်တော့ဒုစရိတ်လုပ်ငန်းတွေဒုစရိတ်လုပ်ငန်းတွေကာယဒုစရိတ်တွေရှိတယ်ဝစီဒုစရိတ်တွေရှိတယ်မနောဒုစရိတ်တွေရှိတယ်အဲဒါမျိုးတွေပေါ့ဗျာမကာယဒုစရိတ်မှာဆိုရင်သူ့အတက်ကိုတတ်တာသူများဥစ္စာခိုးတာဒါသူသားမယားပြင်မာတာဒါကာယဒုစရိတ်သုံးပါပေါ့ဗျာအာဒါမျိုးတွေအခုလိန်နာတွေမီဒီယာတွေကနေလိန်နာတွေမူတာဝါရလိန်နာတွေကိုမလိန်ကြဘူးဟာမသေးပဲနေတမ်ဘရိုသားတွေမသေးပဲနေသေးပါတယ်လို့ပြောနေတာတွေလိန်နာတွေတို့မင်းတို့မလိန်ကြဘူးမင်းတို့မေစီမအနေနဲ့မင်းတို့ကလိန်နာတွေများနေတယ်ကွာမင်းတို့ကမြေပြင်မာကမင်းတို့ဗရက်တွေရှုံနေတာသေးနေတာအခုသေးနေတာသေးနေတာကြီးကိုမင်းတို့ကကြလားတမ်ဘရိုသားတွေသေးပါတယ်ဘယ်မှာတိုက်ပွဲတစ်ပွဲလုပ်ပါပြီဆိုပြီးမေစီမနေသိမ့်မူတာဝါရဟိုကဘာကျော်မူတာဝါရတကယ်တမ်းပြောရင်တော့ဟိုနဝတနာဘခိတုံးကပြောခဲ့တဲ့ဟိုတကယ်ကိုကဘာကျော်လူလိန်ကြီးတွေတကယ်တမ်းပြောရင်တော့ယဟန်ဆိုတာမကောင်းမြတ်တာအခုနပြောတဲ့ဒီကာယဒုစရိတ်၃ပါးတို့ဝစီဒုစရိတ်၄ပါးဝစီဒုစရိတ်၄ပါးမှာစေမူတာဝါရအလိန်လေပြောဆိုတာပိသူနာဝါစာချောပြစ်ဂုံတိုက်တာဟာကြလားပိသူတာဝါစာကျန်တဲ့နယ်စကားတွေဆဲဆိုမဲ့ရိုင်းနေကြတာတွေဒါမျိုးတွေပေါ့ဗျာဟိုတန်ဖက်ပလာပအေးမရဖက်မရတွေပြောနေကြတာတွေဒါမျိုးတွေဒီလိုဟာမျိုးတွေကိုတားမြင်ရမှာလေဗျာသူတို့တော်လိုက်ရေးကာလမှာဆိုလို့ကြီးယဟန်ဟာဘုန်းကြီးတွေရဲ့ပုံတွေကိုဟာမတုကာမတွေရဲ့မိန်းမတွေရဲ့တကယ်တမ်းပြောရင်တော့ဗျာအောက်ကယာဒီလာတဲ့ဟာတွေနဲ့ကပ်ပြေဆန္ဒပြတာတွေတို့ဘာတွေတို့ဒါမျိုးတွေဒါတားမြင်ရမှာပါသလားကိုကကိုနဲ့လုတ်ဖို့ကြိမ်ပစ်တယ်လေဗျာကိုရဲ့ရဲဘော်ရဲပစ်တယ်ကိုရဲ့ရဲဘော်ရဲပစ်တယ်မှားနေရင်လေပြောရမှာပေါ့အခုသူတို့အဲ့ဆန့်ကျင်ဘက်ဖွဲ့စည်းတွေကြီးလိုက်လို့ရှိရင်ကိုဘက်ကလူတွေမှားနေတာကိုဘလူမထောက်ပြရလူသိပ်မရှိဘူးသလားနဲတယ်အဲထောက်ပြလာရင်လေဒလန်ဆွဆွဲပြီးတတ်တော်တာပဲထောက်ပြလာရင်လေဒလန်ဆွဆွဲပြီးတတ်တော်တာပဲအဲ့ဒါကြောင့်လေမထောက်ပြကြတာလေဖြစ်မှာအရှင်းဖြစ်မှာပေါ့ဗျာအခုသူလည်းမထောက်ပြဘူးကွာအာဒါမျိုးတွေပေါ့ဗျာကြလားဒီအခုတို့ဆိုလို့ချင်းဒါအခုမနောဒုစိတ်မှလည်းပဲအဘိဇာအမနာလိုဝန်တုံမှုတွေဖြစ်တယ်အခုမနာလိုအာကြီးလို့မို့ဒီလိုမဲခွန်းမှုတွေဖြစ်တာပဲအဘိဇာပြာပါရကြလားမနာလိုမှုကိုကသူများမဲအောင်တော့မှာ ਉਹ မနာလိုဘူးမနာလိုတော့ဒါတွေဖြစ်တာပေါ့ဗျာဟိုပြာပါရတေချေပြည့်စုံအောင်မတရားကြံစည်တာတွေဒါနေ့စဉ်နေ့မြဟိုတေချေပြည့်စုံအောင်ကြံစည်နေတာပဲဒါတွေကဒုစိတ်တွေပဲတကယ်တမ်းပြောရင်အမိဒါတိအယူတွေလွဲမားနေတယ်ကိုရင်ကလည်းလွဲမားနေတယ်သူများကိုလွဲမားလို့လွဲမားမှန်းလည်းမသိတော့ဘူးပေါ့ဗျာသူများအကအမှန်ပြောတဲ့လူကိုအမှားထင်နေသလားဒီလိုပေါ့ဒါတွေကယဟန်ကျင့်ဝတ်နဲ့ပတ်သက်ပြီးကျွန်တော်ပြောတာပါယဟန်ကျင့်ဝတ်၅ပါးတွေပါမကောင်းမြတ်တာကောင်းရာညွန့်လက်အသေးဟောကျူနာဘူးထမှန်နတ်ထန်တရားမေတ္တာလဲပြုယဟန်မှု၆ခုလွင်တေချာဆိုပြီးရင်ကျွန်တော်တို့ကသင်္ဃာလောဝါရသုံးပါသင်္ဃာလောဝါရသုံးပါဟောတာတဲ့ဟာတွေကအဲ့ဒါဇာရိတသီလတွေပဲသာရိတသီလတွေပဲသူကမဟုတ်တဲ့အရာတွေကိုချင်းသာနာမှုမရှိတာသာရိတသီလချုပ်ရင်းနေတာတွေပဲရှောက်ပြောနေပေါက်တက်ခဲ့ရရှောက်ပြောနေတာအခုယဟန်ကျင့်ဝတ်၅ပါးတို့ဒါရကကျင့်ဝတ်၅ပါးတို့
จ้าล่ะดีบลาบ่มาเลยลิ้นจิ้นเว่งาบ่ารู้มะยาจิ้นเว่งาบ่ารู้อ่ะเอ้อซาริตะตีละเว่ซาริตะตีละเว่ซาริตะตีละนี่วาริตะตีละมาตองมาตูอ่ะดีพุ่งนี่อ่ะปอกแตกแกอ่ะดิเปล่าซอดาจ้ะล่ะดีบลาจี้เว่โหราเพิ่นเนเน่จ้ะล่ะดีตีละดิตีละตมาดิปัญญาดิบลาจี้เว่โหบลาจี้เว่ลงลงจ้องเนเน่บลาจี้เว่บลาบ่ส่องไถเนเน่ดิดิซาริตะตีละมะสิเนี่ยซาริตะตีละมะสิอะละกาเว่ ဟာဖုန်ကြီးတစ်ပါးအဲ့လိုပြောတယ်ကြလားအဲအလုံးမစုံဒီထဲမှာရဟန္တာငါတော်တွေများပါရင်ရှင်ဘုရားတို့သတိထားကြပါဗျာဇာတိတတိလာဆိုတာအဲ့ဒီအခုကြိတ်လက်မျိုးလက်တာကြီးရွာကဥကွင်းတိန်ညာဆိုတဲ့ဘုန်းကြီးကတော့ကိုကျင်းစာနာမှုမရှိတာဇာတိတတိလာပါလို့တပည့်တော်တို့ကတော့မဖတ်ဘူးဘယ်နေရာမှမဖတ်ဘူးကိုကျင်းစာနာမှုတရားဟာအမှန်နဲ့ဟောဘယ်လိုပြောမလဲစိတ်ကိုလူဘဝကိုကောင်းမွန်ကောင်းမွန်စေတဲ့
ကျွန်တော်ကဒါစိတ်စိတ်တည်ရှိတယ်ကောင်းမွန်အောင်လုပ်တဲ့စိတ်တည်ရှိတယ်ရုပ်ဒီရုပ်ညံ့အောင်လုပ်တဲ့စိတ်တည်ရှိတယ်အဲ့ဒီထဲမှာကရုဏာကိုကျင်းစာတရားပေါ့ဗျာကရုဏာကိုကျင်းစာတရားပါတယ်အဲ့ကိုကျင်းစာတရားနဲ့ဇာတိတတိလာနဲ့ဘာမှမဆိုင်ဘူးလေဗျာတကယ်တမ်းပြောရင်အဲ့ဒါကိုသူကဇာတိတတိပါရှောက်ပြောသွားတာတကယ်တမ်းပြောရင်တော့အရှင်လက်မရှိဘူးဗျာအဲ့လိုဘုန်းကြီးတွေဒီဘု
तू ब्लाउ ठी भू तू डाची दिले ब्लाउ ठी नहीं आई हो तू नाले ठा दिले डाम यूरी बो बे हु आगा तू आ यहाँ तंगारोरी उले सो वारा बे रिके ना बियो ना डा तंगारू डिया लोगों सो सो गाले डा तारी हो चुनो बी तू कुछ नोटा बियो मुझे डा कुआ रो लोलो दे चुनो आ यहाँ जो वे गावा हो बियो बियो रो यहाँ जो वे गावा मामा गाँव में डा गाँव यहाँ जो ले अते हो जू सोरा टिया अते सैली रे वापे लूरे वो चला से वो इंसान में याली रे अते सह सोरा अते सह टी थे मी हो मा बियो रा मु लेसी सी रे टिया हो बे लेसी सी बी दा जैसा बिया हो गए रे टिया हो बे बोलो बियो हम ले बिया लूरे ना ले नहीं ने किन्ने ले ओ नी रे सके लोग ले रे किन्ने ले ओ नी रे वो आइडिया ले रे ने दिलो मी हो रा हो अते हो जू लू बियो रा रिगे रा बियो टीमा ना उठा मैं นาวุฒะมันนัตถันเตยานัตถันเตยาเด้อตะเกเรนเปียวลูรีกูนัตจีนัตยวาทุกขติยออนเตยมายะหันเอลุนัตยวาทุกขติยออนโลวามากะยะหันเอลุยะหันเอลุโซรากะยะหันจิงวนงาบาเดมากะนัตถันเตยาลุเวปาเดโมคราซีเตนเปียลุมะปาอูมะปาอูเอริเอริไอ้ละตาจีวาอุกวนเตยญาละตาจีวาอุกวนเตยญาบ่เปียยะหันโซรานัตถันโหเวเตนเปียมาฮาดีบะโลเปียวมะเลยเปียตรุลูรีตรุคะมะรุลูรีเปียวนี่เด้ อ่าตบาดีอานาชินสนิทก็นี่พี่ดิโมคราซีสนิทโกเต็มไปอ่ะมั้ยဆိုပြီးရင်ยะหันจิ้งဝင်เทมมาမပါဘူးတကယ်ပြောနော်ยะหันจิ้งဝင်เทมมาမပါဘူးတကယ်ပြောနော်ဟိုနတ်တန်တင်ရဆိုတာနတ်ရသူကတိရောက်အောင်ကိုပဲလူတွေကိုပြောပြရမှာအခုကနတ်ရသူကတိရောက်အောင်မလုပ်ဘဲနဲ့အပယ်လေးပါးကိုသွားအောင်လုပ်နေတာဒီဘုန်းကြီးတွေอ่ะအပယ်လေးပါးကိုသွားအောင်ဘုန်းကြီးอ่ะဘုန်းကြီးရဲ့လူတွေကိုအပယ်လေးပါးရောက်အောင်လုပ်
ဒီလိုမျိုးပြောနေတဲ့ဘုန်းကြီးတွေဆိုရင်တော့တတိရာထာနိုင်ငံရေးအသွေးရနိုင်ငံရေးအယောင်အသွေးဝင်သွားပြီဆိုတဲ့ဘုန်းကြီးဆိုရင်တော့တတိရာထာဒါမဲ့ဘုန်းကြီးလေးကိုတော့ဆိုလိုတာမဟုတ်ဘူးဗျာဘုန်းကြီးလေးကိုတော့ဆိုလိုတာမဟုတ်ဘူးတကယ်တမ်းပြောတော့ဘုန်းကြီးလေးတော့ဆိုလိုတာမဟုတ်ပါဘူးတချို့ကနိုင်ငံရေးလုပ်တယ်ဆိုရင်ပဲလို့တကယ်ကိုအမျိုးအမြင်ရှိပါတယ်ကောင်းတာကိုပဲထောက်ခံတဲ့မှာထောက်ခံတာအဲ့ဒါကြောင့်မလို့ဒီမဘာသာဆရာတော်တွေတို့ဒီအများစုမျိုးသားရေးဆရာတော်တွေတို့ဒီကိစ္စမှာမပါခဲ့တာဒါကြောင့်မလို့မပါလားအော်သူတို့သိတယ်လေသူတို့ခွဲခြားသိတယ်ဒါပေမဲ့အခုဒီဆရာဥက္ကွင့်တိန်ညာဆိုတဲ့ဘုန်းကြီးလို့ဘုန်းကြီးရတာမသိဘူးသူကတော့မသိဘူးဟာဖြစ်လာတဲ့ပြဿနာကဘာကိုအခြေခံပြီးဖြစ်လာတဲ့ပြဿနာလဲဆိုတာလေသူစဉ်းစားဖို့မပေါ်ဘူးသူကလည်းထမိန်ခြုံထားလို့လေတင်ငန်းခြုံအမှန်ဆိုတင်ငန်းခြုံရမှာအတင်ငန်းဝတ်တိုင်းသာသနာပေါ်မှာနေရင်တင်ငန်းကိုပဲခြုံရမှာထမိန်ခြုံရမှာမဟုတ်ဘူးထမိန်ကိုခြုံရမှာမဟုတ်ဘူးအခုကထမိန်ကြီးခြုံထားလိုက်တော့ထမိန်ခြုံထားလိုက်တော့ကိုကဘယ်မှာနေလဲဆိုတာလေသူမြင်မပေါ်တော့ဘူးငါဘယ်မှာရက်တည်နေတာလဲဘယ်မှာရက်တည်နေတာလဲငါနေတာသာသနာပေါ်မှာနေနေတာငါပြောတဲ့စကားတွေဒီသာသနာနဲ့ပတ်သက်ပြီးပတ်သက်တဲ့စကားကိုပဲပြောရမယ်ဆိုတဲ့အားမျိုးတော့မရှိဘူးဗျအဲ့ဒါရဟန်းကျင့်ဝတ်၅ပါးထဲမှာတပါးမကောင်းမြတ်တာဆိုတဲ့ကျင့်ဝတ်နဲ့လည်းမညီကောင်းရာညွန့်လဲဆိုတဲ့ကျင့်ဝတ်နဲ့လည်းမညီအတဲ့ဟောကျူးဆိုတဲ့ကျင့်ဝတ်ကလည်းမရှိနာဘူးထမှန်ကတော့ဝေးရောနတ်ထံတင်ရနတ်ထံမတင်မနေအပေ၄ပါးကိုပဲတွင်းပုံနေတဲ့ဘုန်းကြီးမေတ္တာလဲပြုယဟန်မှု၆ခုလွင်တေချာမေတ္တာလဲပြုယဟန်မှု၆ခုလွင်တေချာဆိုတာမေတ္တာလဲပြုဆိုတာကအကုန်လုံးအားလုံးပုံမှာမေတ္တာထားရမှာလေဗျာတကယ်တမ်းပြောရင်တော့
เมื่อสอบพยาเมื่อสอบพยาที่ยังด่าว่าสมัยยังด่าเราสุดาพยาเมื่อสอบพยาเว้นมูนาอุมาอยู่ว่ามาอ๋อกูพยาบลอโลกเกิดอะไรกูพยาพยาพยาบลอรีสิงห์ทากิดอะไรบลอรีจินตงเกิดอะไรบลอรีเราท้าองค์กรหน้าบ่เนี่ยที่แกนั่นลูกเดชส่วนเลยเว้ที่แกว่าพี่เดชส่วนเลยก็อยากกองอยู่กูเต็มที่เอเชียเมียมิวกูเต็มที่กูอันเดรียบิวนี่เมียมิวอ่ะตัวเราเบียวเบียวมาว่าไม่งั้นงั้นเดชเชียร์งั้นงั้นเดชเชียร์เรารู้ผ่ารู้สุดาละที่แกนั่นมาก้องเราตาม
ชาวอู่อ่ะตัวนี้ดีอุชาวอู่ป่วยเนี่ยญาติโนเนี่ยตะชาสิเลยเปียชาวอู่อ่ะตัวชาวอู่อ่ะตัวโลนี่เลยสรุปมะก้องมิตรเฮ้ยมะก้องน่ะดิก็ไม่ลุกพูดด้อมิตรกูเยกูยามาซาติญจองนี่ซาติญจองนี่มาอีซีซาติญอ่ะโหจ้ะล่ะดีกูเยกูยามาจองดูแลตะมาจองดูแลตะมากูตองหาโหอีซีที่ลุกกิ่งซาตองได้บ่กูเยกูยามาอีชั้นๆนี่ๆหมดดิปิตุสิเดพั่วแก้งบีดาหลุดดาถ้าก็มะก้องมิตรก้องหยาญญุ่นแล่นี่ถ้าก็หนีเด้ เดี๋ยวเขาจะน่าพูดแทนมันดาบย้อนในอะไรสิเดนัดแทนเดียดาก็โอ้ก็เนี่ยดูดีอ่ะบย้อนในอะไรไปจ้ะล่ะไม่ได้เลี้ยบอยู่อันนี้เส้นว่าบย้อนไม่ค่อยชอบเนี่ยเอ้ยดาบย้อนในดาดาไม่ได้เลี้ยบอยู่ตัวเขาเขาชอบเล่นในอะไรกันบย้อนเนาะอะไรบย้อนอะไรบย้อนเนี่ยก็ไปยืดสีมาแบนเนี่ยจ้าเลยเขาไปเลยไปตัวเล่นดาตัวเขาเข้ามาไปตัวเล่นตัวแบนเนี่ยจ้าเบี้ยสีเบี้ยสีแบบเบี้ยเบี้ยก้าวหน้าไปไม่ได้ไม่ได้ยังคงเบ
ตัวเนี่ยเนาะอ่ะนั่นคือว่ากูยังสุดาแต่ก้าวเบี้ยวยังเลยไปแต่ก้าวเบี้ยวยังเลยไปตัวเดียนาเลยเดียนาเลยโอวาระเดียนาเลยส่วนที่เราไม่จะอุราอยู่ไปจ้าจีนนั่นจ้ะแล้วจะมุ่งเลยตัวดีจุดยังเอาว่าลู่จีนเดียนาจ้าว่าเดียนาจ้าว่าส่วนที่เราพูดยี่เดียเดียวเราตัวนาลู่เราเขมรู้ตัววิไอ้เราพูดยี่เดียตัวพูดยี่เดียเดียร์อะไรเราเลยต้องย้อนทางในพูดยี่เดียบ่เบี้ยเลยต้องย้อนทางวิเดียจ้าละอ่ะโอ้งารุ่นในกูในยามีจ้าละ อ่ะอารมณ์ในกูในยามีสบีเลยต้องย้อนท้องนี่เลยพูดกูรีบจ้าละโดนอะไรที่เอาอย่างมีในกูในยามีอ่ะเสียแล้วไม่เสียบุตรละพงศ์นี่ยี่เพี้ยนเลยบีเลยต้องย้อนท้องเลยจ้าละเสียแล้วไม่เสียบุตรละเด็กเบี้ยนอ่ะกูบางกูแลนท้องอะไรจันนรุ่นเสียบาร์เลยจันนรุ่นจะไอ้ดาริบิโอรักกูจันนรุ่นเสียบาร์เลยเด็กเบี้ยนอ่ะกูบอกว่าแบบนี้กูพงศ์นี่สวยเส้นดำมีมีกูกูเกิดพงศ์นี่สวยเส้นดำมีมีเนี่ยด้วยข้อกังวลเลยไอ้ดามิโอจ้าละดามิโอมีน
ตีราดองมาโหมาตีราดองมากูจ้องกูแกมาอีซีซีไม่ตีไหนกูตัวเราเปล่ามาบอกฮะเมย์ไปถุยดิเมย์บาร์ดิ เมย์บาร์ดิจังอารัวว่าโมบุรีแกนั่นเปียกูเอ็ดดูยี่มาอามีมาอยู่มาดิจังนะมิวรีพิจารณาเกี่ยนั่นเปียวเอ้ยอะไรบอกเนี่ยโอ้ที่แกนั่นเปียวยังสุดาไม่จ้าผู้จ้าผู้จ้าผู้เส้นดงยูมาเปียพี่จ้าล่ะยูมาเปียพี่ยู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 พี่
ไม่จ้าไม่จ้าบูราจ้าไม่จ้าละจ้าบูราดีกูจันโอรุวาสินสินเจเจจีจีเล่นเล่นเช่นเช่นเล่นเล่นเจเจตาตาเช่นเช่นเล่นเล่นเจเจตาตาปูบีเองปูบีจ้าเลยบ่เปล่าน้าโอ้ตอนเช้าเล่นเช่นสุดเลยเดี๋ยวกูมีนายมีเรื่องลุยสุยเนี่ยเบลันไอ้ยูยอมเลยน้ามีลุยเลยจะเป็นกูน้าบ่เลยมาน้าบ่เปล่าไม่เป็น ตัวเราจะมาจับวุ้ยจับวุ้ยสิเนาะยุ่งมาเปรี้ยวยุ่งมาเปรี้ยวสุดละกันดูดีดีดันดีดันเดียร์ดีฮะถ้าก็ดีในไงฮะฮะมาทั้งวันเราไม่คุยเราหูเราไม่หูละจะละจะยุ่งมาแต่เดียร์พี่นี่เลยสุดเอ้ยเขาเดะถ้าก็คุยละก็เดี๋ยวเราจะคุยละพี่ในเนี่ยมาคุยสุดเลยบ้าจังบ้าจังมาคุยสุดละพี่ในเนี่ยเดี๋ยวเรายุ่งมาแต่เดียร์ดีเปรี้ยวเนี่ยถ้าในไงนี่เปรี้ยวเลยเปรี้ยวละก็ยี่ละก็ยี่ในไงนี่เปรี้ยวเลยเดี๋ยวเรายุ่งมา
ตัวไปเลขานามเลขานาตัวไปถ้าไปไม่รู้ยันตบ้างถ้ามีพี่ออกมาเลยพี่อาจจะล่ะโอ้ถ้ามีพี่ออกมาที่กันนั้นพี่โอ้อยู่วันนั้นนี่ประเดี๋ยวไลน์เลยไหมดีลูกไปพี่ออกมาจะล่ะแล้วก็ดีกูก็ยุ่งยี่อันนี้ประเดี๋ยวเลยไหมเอ้กูอยู่พี่ออกมาเลยอยู่ดีพี่ออกมาแล้วไหนไงอันนี้ประเดี๋ยวอยู่ดีพี่ออกมาแล้วบาดายอันนี้ประเดี๋ยวอยู่ดีพี่ออกมาแล้วเดี๋ยวพี่ออกมาเลยเดี๋ยวพี่ออกมากูว่าอารมณ์มึงเป็นเนี่ยมึง
ကျွန်တော်တို့ကစိတ်ဆင်းရဲဒုက္ခဖြစ်နေတဲ့အချိန်မှာဆိုလို့ရှိရင်
ใส่ดีเชียวทุยเนี่ยใช่ไหมส่วนยี่เตยจะต้องสามมือยี่ด้านในใจเนี่ยไม่รู้น่าจีเลยจันโอร์น่ากูเลยจันโอร์ลิตรีลูกลูกกูกูเรียนลิตรีสั่งจีบุลโม่ลิตรีสั่งจีบุลโม่จันโอร์พ่อเดชาเลยพ่อเดชาเลยจันโอร์รู้เดียกะจ้าหน้ายงเมียบูเซียนยี่สุดเลยเต็มเลยเด็กแก่แล้วแต่ใส่เสื้อเนี่ยใช่ไหมเขามีอะไรดีการเอาเกลี่ยมาตัวเนี่ยการเอาเกลี่ยมาตัวเนี่ยบีอาเทงเลยมาตัวเนี่ยแต่ไงยี่บ้านเดชีเลยมาตัวเนี่ยกูอันนี้กู
ngai bu de chou ngai bu da phit de twe de ke ran ga de lo myo wa phit de chin ma ta ya o na ji sait de de ya ji lin la da a sait de de ji lin la da so mae di lo phong ji de ma ba u di lo phong ji de ho de ta ya ma ba u a lo phong ji de ho de ta ya ro sait de ko bro ma ma ji le tin chu de lo tu ro a yain sain ni sait lu ri ko yain sain yaung mae pyo pya ni ta le tong chang thong ne so de sa da mai de lu ri ko mai ta the mai yaung mai ta the mai yaung lu tat ni de kaung ni ko tat ta the tat yaung le tong chang thong bi a pe ni de phong ji de de ke pyo na အပင်းနေတဲ့ဘုံကြီးတွေဟိုစိတ်သက်ကြည်လင်ကျိုးငါရင်လိုလင်တရားနာဆိုတဲ့တရားနာကြည်ရင်ကျိုးတရားငါးပါးဟိုလည်းပဲဒီဘုံကြီးတွေကိုကိုယ်ွယ်လို့ဘာမှမရနိုင်ဘူးဘာမှမရနိုင်ဘူးအဒီယန်တစ်ပါးကဒါကြိတ်လက်မျိုးကြိတ်လက်မျိုးလတာကြီးရွာကလတာကြီးရွာကဥကွင်းတိန်ညာဆိုတဲ့ဘုံကြီးကပြောတော်တာပေါ့စီတီအန်လောက်တာကတဲ့အများကြီးကျိုးရှိတယ်လေကဲဘယ်နေရာမှာကျိုးရှိတာလဲစီတီအန်လောက်တဲ့အတွက်တိုင်းပြည်အတွက်ကောအကျိုးရှိလားကျွန်တော်တို့လူမျိုးအတွက်ကောအကျိုးရှိလားကျွန်တော်တို့စဉ်းစားကြည့်တယ်ကြလား CDN လောက်တာဖြစ်တဲ့တွေကဲဒီဆရာဝန်တွေဒီကျမရေးဌာနကလူတွေပေါ့ဗျာကျမရေးဝန်ကြီးဌာနအောက်မှာရှိနေတဲ့ကျမရေးဝန်ထမ်းတွေ CDN လောက်လိုက်တယ်ဘာများအကျိုးများအကျိုးများသွားလဲနိုင်ငံရေးအရာကိုဘာအကျိုးများလဲပြည်သူလူထုအတွက်ကိုဘာအကျိုးများလဲတိုင်းပြည်အတွက်ကိုဘာအကျိုးများလဲဘာတစ်ခုမှအကျိုးမများဘူးတကယ်တမ်းပြောရင်တော့ဘာတစ်ခုမှအကျိုးမများဘူး CDN လောက်တာအများကြီးအကျိုးရှိတယ်ဆိုတော့ဗျာဘယ်လိုနေရာဒီမှာအကျိုးရှိတာကိုကြည့်ပြီးဒီဖုန်းကြီးကပြောနေလဲမသိဘူးကျွန်တော်ရှက်တယ်ဗျာဒီဖုန်းကြီးသာပြောရတာခက်ခက်တယ်ဟိုလူပြောရတာဆိုရင်တော့လူဆိုရင်တော့ဆဲလိုက်တယ်သလားလူဆိုရင်တော့ဆဲလိုက်တယ်အခုကယဟန်တန်ခါရဲ့ဟိုတင်ကန်းကြီးဝတ်ထားတာဆိုတော့လေပြောရတာခက်တယ်သလားပြောရတာခက်တယ်တင်ကန်းကလည်းဝတ်တာတင်ကန်းကလည်းဝတ်ထားတာဖရာကြီးခြုံထားတာဆိုတော့ဟောအဲ့ဒါကိုသူတို့ကိုသူတို့အဟုတ်ကြီးတွေထင်းနေကြတာပေါ့ဗျာတကယ်တမ်းပြောရင်တော့စီဒီအန်လုတ်လို့ဘာမှအကျိုးမရဘူးနိုင်ငံရေးရကဲစီဒီအန်လုတ်လိုက်တယ်ဘာများအကျိုးများလဲဘာများအကျိုးများလဲ CDN လုတ်လိုက်တဲ့အတွက်အခုဒီမိုကရေစီကရလာလားဒီမိုကရေစီရလာလားဝေးသေးတယ်နှစ်နှစ်ရှိသွားပြီကဲအခု CDN သမားတွေဘာဖြစ်နေလဲသူတို့ကသူတို့လုတ်လိုက်တဲ့အတွက်လုတ်လိုက်တဲ့အတွက် CDN လုတ်လိုက်တဲ့အတွက် CDN အလုတ်ခံလဲရတာဘယ်သူတွေလဲကျွန်တော်တို့ပြည်သူတွေလေကျွန်တော်တို့ပြည်သူတွေအစိုးရနေမဟုတ်ဘူးသူတို့ကကြာ CDN လုတ်တာကနာဆာကကြာတက်မတော်ကောင်းဆောင်တွေပဲနာဆာကအစိုးရအဖွဲ့အစည်းကိုပဲ CDN လုတ်တယ်လို့သူတို့ကပြောနေတာတကယ်တမ်းကနာဆာကအစိုးရကို CDN လုတ်တာမဟုတ်ဘူးကျွန်တော်တို့ပြည်သူတွေကို CDN လုတ်တာကျွန်တော်တို့နိုင်ငံကျွန်တော်တို့ပြည်သူတွေကို CDN လုတ်တာ CDN လုတ်တာဖြစ်တဲ့တည်းခံရတာကနာဆာကတွေလည်းခံရတာမဟုတ်နာဆာက ECC ပဲနာဆာက ECC ပဲတက်မတော်မှာတက်မတော်ရဲ့ကျမ်းမာရေးဝန်ထမ်းတွေရှိပြီးသားတက်မတော်မှာတက်မတော်ရဲ့သူကျမ်းမာရေးဝန်ထမ်းတွေရှိပြီးသားတက်မတော်ဆေးရုံတွေရှိပြီးသားတက်မတော်ဆေးရုံတွေမှာရှိနေတဲ့ဆေးရုံတွေမှာရှိနေတဲ့ကျမ်းမာရေးဝန်ထမ်းကျမ်းမာရေးဆရာဝန်ကဘယ်သူမှ CDN လုတ်မသွားဘူးဘယ်သူမှ CDN လုတ်မသွားဘူးလုတ်သွားတာက NLD ရဲ့ NLD ဆိုရကျမ်းမာရေးဝန်ကြီးဌာနလက်အောက်မှာရှိခဲ့တဲ့လူတွေဒီလူတွေက CDN လုတ်သွားတာဖြစ်တဲ့အတွက်တကယ်ခံရတာကျွန်တော်တို့ပြည်သူတွေခံရတာလေဗျာဒါကကျွန်တော်ကပြည်သူတွေအတွက်အကျိုးရှိလားလို့ကျွန်တော်ပြည်သူဘက်ကနေပြီးကြည့်ကြည့်တာပြည်သူတွေဘက်ကကြည့်ကြည့်လဲပဲပြည်သူဘက်ကအကျိုးမရှိခဲ့ဘူးအဲ့မှာဒီလိုကြာကိုဗစ်ကာလမှာတည်ခဲ့ရတာလူတောက်တောက်လဲတည်ခဲ့ရတဲ့လူတွေတောက်တောက်လဲတကယ်တမ်းပြောရင်တော့အဆေးရုံတွေကနေပြီးလူသားချင်းမသာသူပြောတဲ့ကိုချင်းစာတရားဘယ်မှာလဲကိုချင်းစာတရားဆရာဝန်ဆိုတာကိုချင်းစာမှုတရားအမြင့်ဆုံးရှိတဲ့လူတွေထမ်းဆောင်ရမယ့်နေရာဒီကျမရေးဌာနဆိုတာကိုချင်းစာနာစိတ်ရှိတဲ့လူတွေအများစုတာဝန်ထမ်းဆောင်ရမယ့်နေရာကိုချင်းစာနာစိတ်မရှိတဲ့လူတွေကျမရေးဌာနသွားနေတော့ကျွန်တော်တို့နိုင်ငံပြတ်တာပေါ့အသွားရတယ်ကျတော့မပြောဘူးဒီဖုန်းကြီးကဒီဖုန်းကြီးကဘာဒီပောက်တဲ့ကြရလျှောက်ပြောတဲ့ဖုန်းကြီးမှမသိဘူးကွာဒီဥကွင်းတိုင်ညာဆိုတဲ့ဖုန်းကြီးဒီကွင်းတိုင်ညာဆိုတာဒီမတန်လိုက်တာပြောကျတော့ပင်သားဝိကေ၅ဦးတည်းကပင်သားဝိကေ၅ပါးတည်းကတပါးပါဝင်ဖြစ်တဲ့ဥကွင်းတိုင်ညာဥကွင်းတင်ညာရဲ့ဥကွင်းတင်ညာရဲ့နာမည်ကြီးနေဘွဲရလဲတူးနေတာဗျာတကယ်ကိုစိတ်တည်တုံးလိုက်တာတကယ်ကိုအမှန်စိတ်တည်တုံးတဲ့ဘုန်းကြီးဒါပြည်သူဘက်ကကြည်တာပါကျွန်တော်ပြည်သူဘက်ကပြည်သူဘက်ကကြည်လဲအကျိုးမများဘူးဟောတိုင်းပြည်ဘက်ကကြည်မလားတိုင်းပြည်ဘက်ကကြည်လဲဘာမှအကျိုးမများဘူးတကယ်တမ်းပြောရင်တော့ဟာတိုင်းပြည်မှာတကယ်တမ်းဟောပြစ်တဲ့နေရာတွေဘာဖြစ်လဲတချို့ကျမ်းမာရေးဌာနကျွန်တော်တို့ထီလင်းတို့ဟိုဘက်စောဘက်တွေတို့ကြလားကံကောတချို့နေရာတွေမှာဆိုတိုက်နယ်ဆေးရုံတွေမှာဘာဖြစ်လဲအကျန်းဖက်သမားတွေကသွားပြီးနေရာယူခဲ့တာတွေရှိတယ်အခုမှထွက်ပြေးတာအခုမှထွက်ပြေးတာတမ်ဘရောကနေပြီးရင်အခုဒါမာရှလိုထုတ်လိုက်ပြီးမှသာလဲအခုကြလားတိုက်နယ်ဆေးရုံတွေတို့ကြလားတချို့ကျောင်းတွေတို့ကနေပြီးတော်တွေတို့တချို့ကထွက်ပြေးသွားကြလဲထွက်ပြေးသွားကြတယ်
ดีพงนี่เดียดาดีกูมาเบี้ยวแม่นี่จ้ะล่ะจำมาอีธานามาจำมาอีด้วยกูท้องชอบกูอยากเดือดร้อนแม่นี่มาลูแม่นี่ยามันเสียแม่นี่ยามันตะบงนี่ล้านนี่นี่ล่ะเลยเล่นเด่นนี่ตัวนี่นี่ล่ะอะไรโอ้ไอ้คนหนึ่งเนี่ยตัวพงนี่ยามาเบี้ยวอยู่อะไรจ้ะล่ะมาเบี้ยวอะไรจ้ะล่ะซีดีอันนี่ลูกด่าซีดีอันลูกด่าตัวยูมีอะไรเดี๋ยวมีอะไรยูสีเดี๋ยวจ้ะล่ะโอ้จำมาอีธานามาเลยยูมีสิวจุนอรุ่นอ่ะโอ้เนี่ยไงยี่อ
ကိုရင်ကောကိုရင်ကောအကျိုးရှိတလားလို့မေးရင်စီဒီယန်လောက်သွားတဲ့လူတွေခွေးပြင်းနေကြတာလေကိုခွေးပြင်းနေကြတာခွေးပြင်းနေကြတာကိုစီဒီယန်လောက်သွားတဲ့လူတွေဘာမဟုတ်တဲ့ဟိုလားဒီရာဇာနေဝင်းတို့လို့ဟိုဘက်ကကြလားဟိုချစ်သူဝေတို့လို့အာဘာမဟုတ်တဲ့တကယ်ဟိုအနုပညာရှင်တွေအနုပညာဟိုအနုပညာတွေပေါ့ဗျအနုပညာတွေစောက်စိတ်မရှိတဲ့အနုပညာတွေပြောတဲ့စကားတွေကိုနားထောင်ပြီးရင်နားထောင်ပြီးနားထောင်ပြီးရင
siawen ma sore diadu ni le madamu, siawen sore go ni le madamu, madamu ai di nyari ni le madan ne luri babi ni le aku, a jema belo pi ni awa nyalo pi a kui pi ni dali, ara kui pi ni da ara so loji e, si di a lo da a jumi ara, ara jumi ara la, ara jumi ara la, ara doka yau ni da a jumi ara la, ai pungi o meji na boya, pungi o meji na ge nam jo ina. ธรรมะกูอีพงษ์นี่แหละပြောကမပြောပါနဲ့ဗျာအဲဘုရားကိုอีพงษ์นี่ဆုံးကြီးကြောင်းမပြောပါရတယ်နေကျွန်တော်ဒီတော့ပြောရအာကုသူတွေဟာအာကုသူတွေသူများတွေထပ်ပေးရကြမှာမလို့ကျွန်တော်အခုဒီဟာကိုလဲအာကုသူယူဖို့ပြောတာမဟုတ်ပါဘူးကျွန်တော်ကဘုန်းကြီးတန်မဲ့စီဒီယန်လောက်တာကအကျိုးများပါတယ်လို့ပြောနေလို့မဟုတ်ဘုန်းကြီးဆိုတာအဲ့လောက်ကလေးတော့သိရမယ်စီဒီယန်လောက်တာတိုင်းပြည်တွေအကျိုးများလားမများလားပြည်သူလူထုတွေအကျ
ကိုကြိုင်ဒီမသိသေးဘူးဆိုမှတော့ဗျာပိတ်လိုက်တယ်ပိတ်ကြတာပြောမနေနဲ့ပိတ်လိုက်တယ်ပိတ်ကြတာပြောမနေနဲ့အားကြောင့်လေမြစီမအင်တာဗျူးတာအဲ့ဒါမျိုးအဲ့တော့ကျွန်တော်တို့ကတော့ယထာပုဆောင်ရေးဝန်ကြီးဌာနပဲကြည်မလားပညာရေးဝန်ကြီးဌာနကြည်မလားပညာရေးဝန်ကြီးဌာနမှာကဲကျမရဲ့ဆရာဆရာမတွေဝင်စီဒီအန်လောက်သွားတယ်နိုင်ငံရေးအကျိုးအမြတ်ရပါရလဲနိုင်ငံရေးအကျိုးအမြတ်ရလဲဘာမှမရဘူ
ပါဖြစ်လဲအကြောင်းနေမဖွင့်ရတော့ဘာဖြစ်လဲကိုယ့်ရဲ့ရွာကလေးတွေအကြောင်းမတည့်ရဘူးအကြောင်းမတည့်ရဘူးစာမတည့်ရဘူးအဲ့ဒါအကျိုးများတာလားအဲ့ဒါအကျိုးများတာလားအာသူတို့ကိုယ်နေကလည်းအလုံးမရဘူးအလုံးမရှိဘူးလာသာမရှိဘူးလာသာမရှိတော့ဘာဖြစ်လဲဖာခံစားနေရတယ်ကူအဲ့တော့တော်ရဲတော့ဘာဖြစ်လဲတော်ရဲကိုရှောင်ပြီးစီတန်လုတ်ပြီးရင်တော်ရဲလိုက်သွားတဲ့ဆရာဆရာမတွေဖာတယ်မတွေဖြစ်ပြ
ดีกว่าตะเกเว้ยเปล่าอะไรมากองมากองกูบางกูแลนท่ออะไรมากองกูพูดอะไรมาตาเดียวนี่พี่เนี่ยได้ยี่เปล่าอะไรตะเกเว้ยนะอาจารย์มันโซจูกองจูกูดองมาโซจูกองจูกูดองมามันเคยจ้าไปเดนเนี่ยมันเคยจ้าได้ไปเนี่ยแต่งานวันนี้เราเสียบกองเลยอะไรตะเกเว้ยเนาะอ่าเดี๋ยวเราเล่นจะลาซีดีเอลูกเดียหาซูจูนี่กองจูมา อ่าดีซูจูว่าปูมีอะไรล่ะกองจูว่าปูมีอะไรล่ะสุราลีเราดองมามาคุยชาแต่เป็นเนี่ยพงศ์ยี่เว่พูดแต่งงานยี่เว่ทับบี้ดีโลมิซิมาโลทานาดีโลดีโลเอออรีโลดีโลมีมาโนโรเคเตโลดามิซาชิดีเบียวยาดีโลมีเดียนี่เนี่ยอินดาบิวบีตัวเบียวราเชฟโฟกองเลยเกิดอะไรเบียวนะเชฟโฟกองเลยเกิดอะไรเบียวโคซาวเชกูคุยอะไรเกิดอะไรเบียวนะโคซาวเชกูคุยอะไรเบียดนามิซิวแต่งงานยี่เว่ทาราตาดนาวาเต็งขจาระจันโอรุเอตาดนาวาเต็งขจาระจันโอรุพงศ์ยี่ดี
င်ဟာတို့ရဲ့အတွေးကိုအမျိုးမြင်ကအဲ့လောက်ပဲရှိတယ်ဆိုတော့ဟာမျိုးကိုချပြလိုက်တာနေအတူတူပဲတကယ်တမ်းပြောရင်တော့ချပြလိုက်တာနေအတူတူပဲ तू ကတော့မရှိဘူးကျွန်တော်တို့ကတော့ရှိရတာပေါ့ဗျာကျွန်တော်တို့ကဟိုရဘာသာတွေဆိုတော့ရှိရတာပေါ့ဟိုတို့ကတော့မရှိဘူးတလားကိုယ့်ရဲ့စောက်စင်ကအဲ့လောက်ပဲရှိတယ်တကယ်တမ်းပြောရင်တော့ဩစားဆော်ဆော်ရီဗျာစကားအရင်သွားရင်တို့တော့ကိုယ့်အစင်ကအတွေးခေါ်ပါဗျာဆိုးကျိုးနေကောင်းကျိုးကCDN လုံးလိုက်တဲ့တွေဘလို့လုတ်ပြီးအကောင်းကျိုးရှိမှလဲတိတ်တီတွေလည်းကျိုးမရှိဘူးလူမျိုးတွေလည်းကျိုးမရှိဘူးကျွန်တော်တို့ပြည်သူတွေလည်းကျိုးမရှိဘူးတခါဒီ CDN လုတ်သွားတဲ့လူတွေကိုနိုင်ကိုလည်းတို့တွေလည်းကျိုးမရှိဘူးဘယ်နေရာမှမအကျိုးမရှိတာကြီးကို CDN လုတ်တာကအကျိုးရှိပါတယ်လို့ပြောသွားတာတော့တော်တော်ကြီးကဟိုတာဖြစ်ပါတယ်ဗျာကြလားအဲ့တော့ပြောတယ် CDN ကလူတွေကပညာရှိတွေတဲ့ဗျာ CDN ကလုတ်တဲ့လူတွေပညာရှိတွေတဲ့တော်ပြောသွားရသေးတယ် CDN လုတ်တဲ့လူတွေက CDN ကလား CDN ဆိုတာပညာရှိတယ်ပညာရှိတွေအကုန်လုံးကတော့ဝယ်ဖြစ်ပါတယ်တဲ့ကြလားအပြည်သူဘက်ကိုကူးပြောင်းလာကြတယ်လို့ပါပြည်သူဘက်ကိုကူးပြောင်းတာမဟုတ်ဘူးတကယ်တမ်းပြောတဘုံဘက်ကိုကူးပြောင်းသွားတာတဘုံဘက်ကိုကူးတာသူတို့ပထွေးတွေဘက်ကိုကူးသွားတာ
กูตัวละซีดีเอ็นลูกบุกเด็กแก่เล่นชาบีเลยสุดาก็อเมริกันลูกจ้าโหนอกก็เอเชียลูกอุรุบาดีนอกในงานนี้ลูกดาริยาแก่เล่นชาบีเราบีเรเนียมวยตาดาริยากองเทพอร์ดากองเทพอร์ดนอกก็ไม่ยอมมาเล่นนี่เล่ยตัวละไม่ยอมมาเล่นนี่เล่ยตัวละพี่เด็กซีดีเอ็นลูกตัวเลยลุยยาปีนี้ชีริโมบูปีนี้เมริ ปีนี้เมริที่อุกุนเดียร์ส่วนใหญ่พงศ์นี่ตาดูจ้องในกาจิมินเดียร์ตาดูจ้องในกาเนี่ยบีจ้าดูจ้องในมาเดินตรงตัวเลยละตาจีวาดาเจ๊แล้วมิวละตาจีวาดาจิโนะถ้าเกิดเลเลกูพิโอนี่มาขมิ้นรู้ไม่มีองค์หนุ่มเจ๊แล้วมิวละตาจีวาดาอุกุนเดียร์อุกุนเดียร์กาเมซิมันเนี่ยเมซิมันเนี่ยเอ็นดาบิมาเอลูพิโอตัวเลยซีดีเอ็นเนี่ยปีนี้ชีวาเลยปีนี้เอ็นลูตัวเลยดีจ้ามาเอวันนั้นเนี่ยรูปีนี้เอวันนั้นเนี่ยรูยะท่าท่านากาวันนั
အောင်နောက်မဲ့တွေမလို့စီဒီယန်လောက်သွားတာတကယ်တမ်းပြောရင်အဲ့စီဒီယန်လောက်သွားတာသူတို့ပညာမဲ့လားမမဲ့လားဟုတ်ဥဒါအော်မြတ်ဝိယီကနေပြီးဒါနမူနာပြနေတာပဲလေဟိုမှာဟိုမှာဟိုမြတ်ဝိယီမြတ်ဝိယီလို့မပြောချင်ဘူးမြတ်ဝိယီကြီးမြောက်မကြီးမြောက်မကြီးမြောက်မကြီးကနမူနာပြသွားတာပဲမြောက်မကြီးကမြောက်မကြီးကနမူနာပြသွားတာပဲအဲ့ဒါပညာမဲ့လို့ပဲအကုန်လုံးကိုဗမာတနေငံလုံးမှာရှိနေတဲ့လူတွေကိုမေ့
เออหลุดตัวเปล่าล่ะอาเซียนพี่อาเซียนพวกเขาเนี่ยใช่ป่ะในงานมาตะแกรในงานเยอะโหไถ่ติ่นตะหลองน้าเลยได้หลูดิเค้าเจ้ารู้อุกุกูยีโหลตะหลอมิวจะล่ะดิเสร็จแต่เช็คก็မျိုးเสร็จดิตัวมาเมินเนี่ยตัวมาเมินเนี่ยอันเนี่ยเรียหลูดิโหตัวมาเมินเนี่ยตัวมาเมินเนี่ยเจนเนี่ยหลูดิโหเมจิเจนเนี่ยหลูดิโหเมจิเอ้อเจนเนี่ยหลูดิโหเมจิเองจะล่ะซีดีเอลุเตหลูดิอ่ะปัญญาศีลีล่ะปัญญาเมรีล่ะตัวเมจิแล้วตัวเมจิแล้ว
lo dua lah je dek dek tengi dek bahaya jumia ke dek le. Pidu luru dek bahaya jumia ke dek le. Turu kuna itu, turu kuna itu. Hari ni aja uci ke dek le. Dali guru, senpiaru, senaja wabia, sena bijama dali. Binyasi lo ya lah, binyame lo ya lah. Jua le guci bi, senpiaru tersalu ya wabia. Kenapa ini? Alah, orang jangke le luri alah, jangke le, jangke le, jangke le, ye boleh. Mian uci dek le, alah di kuda. Oh, uci dia lo bu ya dek kuda jala. Oh, si dia lupa ya tu gua ni, mian tu lah kubiao ni jauh baru baru, kuje ni siap biao ni jela, kuje ni siap biao ni awa, dekai ku wah, sedang masih jauh ni dekai biao ni. Si dia lupa muka dok gua ni luar biasa ni ada, aku video pay ni ni, dah siang ni rende ni lah, video pay ni dah siang ni rende ni lah, aku si dia lupa dua ni luar, kuku kota ni ni luar mian ni, siapa mari ni, kuku kota ni dua ni mian ni, cuma ni unai ni luar, kecik ni ni malah kuku kota ni dua ni mian ni. Orang ni ada apa dah? Orang biker ni ada apa yang ada apa? So belajar apa belajar? Kau dah jangan si dia ni kuku kuda tidur ada apa? Apa di game bi ni mah? Game bi ni mah kuku kuda liar loga kuku kuda ni ni kuku kuda tidur ada kuku kuda tidur ada. Alah si dia lu lah jual si lu lah. Tidur alah jual si lu lah. Ah, kedai biar kedai kedai jangan biar ada kedai.